କହ୍ନେଇ। କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ରାତି ରାତି ଆସୁ ପରର୍ ଘରେ ପଶୁ, ରାତି ରାତି ଆସୁ ପରର୍ ଘରେ ପଶୁ, ପରର୍ ଘରେ ପଶୁ, ପରର୍ ଘରେ ପଶୁ। ଆଗୋ ବାବୁ। ଆହା। ମୁହେଁ ତ ସରମ ନାଇଁ ଗୋ, ଯଶୋଦାର କଲା କହ୍ନେଇ। କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ରାତି ରାତି ଆସୁ ପରର୍ ଘରେ ପଶୁ, ରାତି ରାତି ଆସୁ ପରର୍ ଘରେ ପଶୁ, ପରର୍ ଘରେ ପଶୁ, ପରର୍ ଘରେ ପଶୁ। ଏ ବନି, ହେନ୍ତା ଚାହଲି ନାଇଁ ହେବ, ଆମର୍ ଟାଟି ଭାଙ୍ଗି କରି ଘରକେ ପଲେଇ ଆଇବେ। ଇତାକର୍ ମୁହେଁ କାଏଁ ଲାଜ୍ ସରମ୍ ଜାନା ଇ କାଲୋ। ତୋର୍ ମୁହେଁ ତ ସରମ ନାଇଁ ଗୋ, ଯଶୋଦାର କଲା କହ୍ନେଇ। କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ଜେନା ଲୋ ବନି, ଯେତେବେଲେ ଇ ବାବୁ ଘରେ ଜନ୍ମ ହେଲେ, ସେତେବେଲର୍ କଥାଟେ ପଚରାମା। ଆର୍ ଦିନା ଦିନେ ହେଉଥିଲା ଗୋ, ପୁତନା ନାରୀ ଆସିଲା। ତତେ ମାରି ଦେମି ବଲି ଗୋ, ସ୍ତନେ ବିଷ ଭରିଥିଲା। ଦିନା ଦିନେ ହେଉଥିଲା ଗୋ, ପୁତନା ନାରୀ ଆସିଲା। ତତେ ମାରି ଦେମି ବଲି ଗୋ, ସ୍ତନେ ବିଷ ଭରିଥିଲା। ବିଷମାନଙ୍କର ନାଁ କହିଦେବ, ବିଷମାନଙ୍କର ନାଁ କହିଦେବ, ନାଁ କହିଦେବ, ନାଁ କହିଦେବ। ଆଗୋ ବାବୁ। ଆହା। ବିଷ ପିଇଲ ତୁମେ କି ପାଇଁ ଗୋ, ଯଶୋଦାର କଲା କହ୍ନେଇ। କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ, ଯଶୋଦାର କଲା କହ୍ନେଇ। ନନି ଲୋ, ହେଲେ ଆର୍ କାଣା ପଚରାମା ଜାନିଛ? ଯେତେବେଳେ ସେ ପୁତନା ରାକ୍ଷସୀ, ଯେତେବେଳେ ବାବୁ ଘରେ ଜନ୍ମ ହେଲେ 3 ଦିନ ହେଉଥିଲା, ସେ ପୁତନା ରାକ୍ଷସୀ ତାର୍ ସ୍ତନରେ ବିଷ ଭରି କରି ଆଇଥିଲା ବାବୁ ଘରକୁ ମାରି ଦେବାର୍ ଲାଗି। ହେଲେ କାଏଁ କାଏଁ ବିଷ ଭରି କରି ଆଇଥିଲା, ଆର୍ କାଁ ହେଲା ଯେ ସେ ବିଷ ପିଇଲ, ହେଟା କହେବ। ଆର୍ କାଣା କହେବେ ଜାନିଛ? ସେ ପୁତନାର ସ୍ତନେ ଜାନ ଗୋ କି ପାଇଥିଲା ମରଣ। ସେ ବିଷ ପିଇ କରି ଧନରେ ତୋର କେନ୍ତା ନାଇଁ ଗଲା ଜୀବନ। ସେ ପୁତନାର ସ୍ତନେ ଜାନ ଗୋ କି ପାଇଥିଲା ମରଣ। ସେ ବିଷ ପିଇ କରି ଧନରେ ତୋର କେନ୍ତା ନାଇଁ ଗଲା ଜୀବନ। ସେ ବିପିନ ବଲେ ଇ କଥା କହେଲେ, ସେ ବିପିନ ବଲେ ଇ କଥା କହେଲେ, ଇ କଥା କହେଲେ, ଇ କଥା କହେଲେ। ଜେନା ଗୋ ବାବୁ। ହଁ, ହଁ। ସେ ପୁତନା ସ୍ତନରେ କାଁ ହେଲା ଯେ ମରଣ ଥିଲା? ଆର୍ ସେ ବିଷ ପିଇ କରି ତମର ଜୀବନ କେନ୍ତା ନାଇଁ ଗଲା? ଯଦି କଥା କହିଦେବ, ହେଲେ କେନ୍ତା କରବି ଜାନିଛ? କାଁ କରବ? କୁଲେ ବସି ଖୁଆଇ ଦେମି ଦହି ଗୋ, ଯଶୋଦାର କଲା କହ୍ନେଇ। କୁଲେ ବସି ଖୁଆଇ ଦେମି ମହି, କୁଲେ ବସି ଖୁଆଇ ଦେମି ମହି ଗୋ, ଯଶୋଦାର କଲା କହ୍ନେଇ, ଯଶୋଦାର କଲା କହ୍ନେଇ। ଯେ ନା ଗୋ ବାବୁ। ହଁ, ହଁ। ଯଦି କଥା କହିଦେଲ, ଗୁଟା ଗୁଟା ଆମକୁ ବୁଝାଇ ଦେବ। ହଁ। ମୋର୍ ଭଞ୍ଜା ବଲବି ଆର୍ ଘରକେ ଡାକି ଆନବି। ବାବୁରେ, ଯା କହେବୁ ଯା, ନାଇଁ କହିପାରୁଁ ବଲ। ଯଦି ନାଇଁ କହି ପାରବ, ସିଧା ରାସ୍ତା ପଡ଼ିଛେ, ବାଟେ ବାଟେ ତମର ଗାଁ ପଲ। କେନ୍ ବାଟେ ଯିମୁ? ହେଲେ ଗୁଟେ କଥା, ବାବୁରେ, ଆରେ ମଣିଷ ଯଦି ଝି ପୁଅ ଯଦି ବିହା କରି ସାଇଲା ପରେ ଯଦି ବାବୁରେ, ତାହାକେ କେନ୍ ନିକେ ମନ୍ ଲାଗ୍ସି ଯିବା ଲାଗି ଜାନିଛୁ? ନାଇଁ, ସେ ତାର୍ ଝି ଘରକେ ଯିବା ଲାଗି ମନ୍ ଲାଗ୍ସି। ସେନକେ ଗଲେ ସୁଖେ ଟିକେ ପିଇମି ବଲି। ଆର୍ ପୁଅ ଯଦି ଯୌବନ ହେଇଛେ, ତାହାକେ ବିହା ବରପନ ଯଦି କରି ଦେଇଛ ବଲେ, କେନକେ ମନ୍ ଲାଗ୍ସି ଜାନିଛୁ? ତାହାକେ ଯିବା ଲାଗି ଶାଶ୍ ଘରକେ ମନ୍ ଲାଗ୍ସି। ଆର୍ 8 ବର୍ଷ କି 9 ବର୍ଷ ଛୁଆ ଯଦି ହେଇଛେ, ସେ କେନକେ ମନ୍ ଲାଗ୍ସି ଜାନିଛ? ମାମୁଁ ଘରକେ। କେନ୍ ତମର ମାମୁଁ, ଆମେ ନାଇଁ ଚିହ୍ନି। ମୋର୍ ଚନ୍ଦ୍ରସେନା ମାମୁଁ। ମା, ଯେନ୍ତା ହେଲେ ଆମକୁ ଆମରଟା ଭଲ୍ ନାଇଁ କାଲ। ବାବୁରେ, କାଁ ବୋଲି ମାଇ ଘରେ ପ୍ରଶ୍ନ କରିଛନ୍? ବାବୁରେ, ସେ ପୂତନା ନାରୀ ଯେନ୍ ଗୋପପୁରକେ ଆସିଥିଲା, ସେ ତାଙ୍କର ସ୍ତନରେ ବାବୁରେ, କ୍ୟାଁ କାଁ ବିଷ ନେଇକରି ଆସିଥିଲେ ଏବଂ ପୂତନା ନାରୀଙ୍କର ସ୍ତନରେ କାଁ ହେଲା ଯେ ତାଙ୍କର ମରଣ ଥିଲା? ହଏ। ଇଟା ତ। ହଁ। ବାବୁରେ, ତାହେଲେ କହେମା, ଆଗୋ ଶୁଣ ରସବତୀ ଗୋ ଭାନୁ ଦୁହିତୀ, ଆରେ ବିଶ୍ୱକର୍ମାର ଝିଅ ସେ ଚିତ୍ରମତୀ। ଆଗୋ ସଖୀ ସଙ୍ଗ ଦିନରେ, ହଁ। ନନ୍ଦର ବନରେ, ବାବୁରେ, କାଁ ହେଇଛେ ଜାନିଛୁ? ଆଗୋ ଶୁଣ ରସବତୀ ଗୋ ଭାନୁ ଦୁହିତୀ, ଆରେ ବିଶ୍ୱକର୍ମାର ଝିଅ ସେ ଚିତ୍ରମତୀ। ହଏ। ଆଗୋ ସଖୀ ସଙ୍ଗ ଦିନେ ନନ୍ଦର ବନରେ, ଆଗୋ ଖେଲୁଥିଲା ହଷ୍ଟେ ବାଟୁଲି ଧରି ଯେ, ଧନରେ ଗୋମାତାଙ୍କୁ ଧରି ଜାଣ। ଆର୍ ସେ ଗୋମାତାଙ୍କୁ ଦେଖି ହୋ ଗଳି ଦେଲା ଯଖେ। ଆର୍ ସେ ଗୋମାତାଙ୍କୁ ଦେଖି ଗଳି ଦେଲା ଯଖେ। ସଜନୀ ଗୋ, ଚାନ୍ଦ ମୁହିଁ ରେ, ସୁନା ମୁହିଁ ଗୋ ଧନ ତହିଁ ଗୁଳି ଯାଏ ଚଳି। ସଜନୀ ଗୋ, ଗୁମାନୀ ରେ ଧନ ତହିଁ ଗୁଳି ଯାଏ ଚଳି ଲୋ, ତହିଁ ଗୁଳି ଯାଏ ଚଳି। ମାଇ ଗୋ, ସେ ଗୁଳିଟା ଯାଇକରି କେନେ ବାଜଲା ଜାନିଛ? କେନେ ବାଜଲା? ଆଗୋ ଯାଇଣ ଗୋମାତା ସ୍ଥିରେ ବାଜିଲା। ହଁ। ଆଗୋ କିଛି କ୍ଷଣ ଯତେ ମୂର୍ଚ୍ଛା ହୋଇଲା। ହଏ। ଆର୍ ଘଡ଼ିକେ ଚେତନା ପାଇଲା, ଚିତ୍ରମତୀକୁ ସେ ଶାପ୍ୟ ବିହିଲା ରେ, କେଡ଼େ ତୁ ଗର୍ବ କରୁଛୁ। ଆଗୋ ଯେଉଁ ସ୍ତନେ ଆଜି ମୋର ଜୀବ ଯାଉଥିଲା। ସତେ। ଆଗୋ ଯେଉଁ ସ୍ତନେ ଆଜି ମୋର ପ୍ରାଣ ଯାଉଥିଲା, ଆର୍ ଚିତ୍ରମତୀ ଲୋ, ଚିତ୍ରମତୀ ଲୋ, ସେ ସ୍ତନ ଘାତେ ମରିବୁ ତୁ। ଚିତ୍ରମତୀ, ଚିତ୍ରମତୀ, ଆର୍ ସେ ସ୍ତନ ଘାତେ ମରିବୁ ତୁ ଲୋ, ସ୍ତନ ଘାତେ ମରିବୁ ତୁ। ମାଇ ଗୋ। ବାବୁ ଗୋ। ଯେତେବେଲେ ଚିତ୍ରମତୀ ଯେତେବେଲେ ଗୋମାତାଙ୍କୁ ଦେଖି ଯେତେବେଲେ ଗୁଳି ଯଖି ଦେଲା, ହଁ। ସେଇ ସମୟରେ ଗୋମାତାଙ୍କର ସ୍ତନରେ ଯେତେବେଲେ ବାଜିଲା, ହଁ। ମୂର୍ଚ୍ଛା ହେଇକରି ଗୁଟେ ଘଣ୍ଟା ତଲେ ପଡ଼ିଗଲେ। ସତେ। ଯେତେବେଲେ ଫେର୍ ଯେତେବେଲେ ମୂର୍ଚ୍ଛା ହେଇକରି ପଡ଼ି ଯାଇଛନ୍, ଫେର୍ ଯେତେବେଲେ ଚେତନା ପାଇକରି ଯେତେବେଲେ ଉଠିଲେ ଗୋମାତା, ହଁ। ତାଙ୍କୁ ଅଭିଶାପ ଦେଲେ। କାଁ ବୋଇଲେ ଜାନିଛ? କାଁ ବୋଲି ଅଭିଶାପ? ଆରେ ଚିତ୍ରମତୀ, ତୁ କେଡ଼େ ଗର୍ବ କରୁଛୁ? ତୁଇ ମୋର୍ ଯେଉଁ ସ୍ତନେ ଆଜି ମୋର୍ ଜୀବନ ନଉଥିଲୁ, ସେ ସ୍ତନେ ଆଜି ତୋତେ ଅଭିଶାପ ଦଉଛେଁ, ଯା, ତୁଇ ସେଇ ସ୍ତନ ଏକାରେ ତୁଇ ମରବୁ ବୋଲିକରି କହିଲେ। ଆର୍ ତେଣୁକରି ସେ ଚିତ୍ରମତୀ କାଣା ହେଇଛେ ଜାନିଛ? କାଁ ହେଇଛେ? ଆଗୋ ସେଇ ଚିତ୍ରମତୀ ପୂତନା ଅସୁରୀ, ଆର୍ ଜନ୍ମ ହଇଲା ହୋ ମଥୁରା ନଗରୀ। ଯଦି ଅବିଶ୍ୱାସ କରୁଛ, ହରିବଂଶ ତୃତୀୟ ଖଣ୍ଡକୁ ଦେଖିବ ଯେ ଅଚ୍ୟୁତା ଦାସଙ୍କର କୃତ। ଆଗୋ ସେ ପଦର ଧନ ଯେ ମଧ୍ୟ ଯେ କୁମର ସଜନୀ ଗୋ, ସୁନା ମୁହିଁରେ ବିପିନ କଲେ କବିତ। ସଜନୀ ଗୋ, ସୁନା ମୁହିଁରେ ବିପିନ କଲେ କବିତ। ବାବୁରେ, ଏ ବାବୁ, କାଁ ହେଲା ଯେ ସେ ପୂତନା ନାରୀଙ୍କର ସ୍ତନରେ ବାବୁରେ ମରଣ ଥିଲା ବୋଲି କହିଥିଲେ, ତେଣୁକରି ସେ ଗୋମାତା ଅଭିଶାପ ଦେଇଥିଲା ବୋଲି, ତେଣୁକରି କାଣା ହେଇଛେ, ତାଙ୍କର ଅଭିଶାପ ସେନେ ପଡ଼ି ଯାଇଛେ। ସେ ଗୋମାତା ଅଭିଶାପ ଦେଇଥିଲେ ବୋଲି ସେ ପୂତନା ନାରୀଙ୍କର ସ୍ତନରେ ତାଙ୍କର ମରଣ ଥିଲା। ହେନ୍ତା କା? ହଁ, ହେଲେ ବାବୁରେ, ଗୋପପୁରକେ ଯେନ୍ ଆସିଥିଲା, କାଁ କାଁ ବିଷ ନେଇକରି ସ୍ତନ ଆସିଥିଲା। ଇଟା ତ ବାବୁରେ କହେମା, ନାଇଁ କାଁ? ଏ ମୋର ରସଗୁଲା ଲୋ, ଏ ମୋର ପାନ୍ତୁଆରେ, ଶ୍ରୀକୃଷ୍ଣ ଲେଖେ ପତର। ଆଗୋ ରାଧା ମାଇରିଟା ପ୍ରଶ୍ନର ଉତ୍ତର, ରାଧା ମାଇରିଟା ପ୍ରଶ୍ନର ଉତ୍ତର। ଏ ମୋର ରସଗୁଲା ଲୋ, ମୋର ପାନ୍ତୁଆରେ, ଶ୍ରୀକୃଷ୍ଣ ଲେଖେ ପତର। ମାଇ ଗୋ। ବାବୁ ଗୋ। ଆଗୋ ଗୋପକୁ ଆସିଲା ପୂତନା ନାରୀ। ସ୍ତନେ ଚାଟା ବିଷ ଭରି କରି ଗୋ ମାଇ ଭରି କରି। ବାବୁରେ, କାଁ ହେଇଛେ ଜାନିଛୁ? ଆଗୋ ଗୋପକୁ ଆସିଲା ପୂତନା ନାରୀ। ସ୍ତନେ ଚାଟା ବିଷ ଭରି କରି ଗୋ ମାଇ ଭରି କରି। ଦାରୁ ଯେ ମହରା କାଲକୂଟ ଜାର, ଦାରୁ ଯେ ମହରା କାଲକୂଟ ଜାର ଗୋ କାଲକୂଟ ଜାର। ଆର୍ ପ୍ରଥମରେ ଥିଲା ସେ ଗରଳ, ଏ ମୋର ରସଗୁଲା ଲୋ, ମୋର ପାନ୍ତୁଆରେ, ଶ୍ରୀକୃଷ୍ଣ ଲେଖେ ପତର। ବାବୁରେ, ଭଗବାନ କାଁ ହେଲା ଯେ ପ୍ରଥମରେ କେଉଁ ବିଷ ପିଇଥିଲେ ଜାନିଛୁ? ଆଗୋ ପ୍ରଥମରେ ଆକର୍ଷିଣ ଗୋ ବିଷକୁ ପିଇଲେ। ଆଗୋ ତୃତୀୟରେ ଦୁରୂପିଣ ପାଳଙ୍କ ଖାଇଲେ। ଆଗୋ ପ୍ରାଣ ତାଣ ମାଣ ତାଣ ପ୍ରମାଣ ସହିତେ। ଆଗୋ ପଞ୍ଚ ପ୍ରାଣ ଶୋଷି ଦେଲେ ଗୋ ପ୍ରଭୁ ଜଗନ୍ନାଥେ। ମାଇ ଗୋ। ବାବୁ ଗୋ। ତମର ପ୍ରଶ୍ନର ଉତ୍ତର ହେଲା ତ? ହେଲେ ବି ଡାଉଟ ଲାଗୁଛେ ନାଇଁ କାଲୋ? ଡାଉଟ ଲାଗୁଛେ। ଆର୍ କାଣା ଅଛେ? ନାଇଁ, ଆମେ।